ଲକ୍ଷେ ଟଙ୍କା ଚାଲି ପାରୁଛ ବଏଲେ ତୁଲରେ। ମାମୁଁ ଗୋ, ଏ ପିଲା। ମାମୁଁ ଗୋ, ମୁଇଁ ସେ ସମ୍ବଲପୁରିଆ ଫୁଲ ଗୋ ମାମୁଁ। ବୁଆ ତୁଇ? ହଏ, ହଏ। ହେ ତୋର ଫୁଲ ଦିନରେ ମଉଲି ଯିବୁ। ହେନ୍ତା କାଁ? ହେ ଆମେ ସମ୍ବଲପୁରିଆ ଫୁଲରେ, ଆମର କଥା ମୁହୁଁ ବୁଲି ଲକ୍ଷେ ଟଙ୍କା ଚାଲି ପାରୁଛ ବଏଲେ ତୁଲରେ। ଆମେ ସମ୍ବଲପୁରିଆ ଫୁଲରେ, ଆମର କଥା ମୁହୁଁ ବୁଲି ଲକ୍ଷେ ଟଙ୍କା ଚାଲି ପାରୁଛ ବଏଲେ ତୁଲରେ। ନାକେ ଝାନଗୁନା, କାନେ କର୍ଣ୍ଣଫୁଲ, ଗୁଡ଼େ ପିନ୍ଧିଛି ଗୁଡ଼ର ପାଜଲ, ଖୁସା ତଲେ ମଲି ଫୁଲ ଲେଲେ ବଉଲ। ହେ ଆମେ ସମ୍ବଲପୁରିଆ ଫୁଲରେ, କଥା ମୁହୁଁ ବୁଲି ଲକ୍ଷେ ଟଙ୍କା ଚାଲି ପାରୁଛ ବଏଲେ ତୁଲରେ। ହେ ଆମେ ସମ୍ବଲପୁରିଆ ଫୁଲରେ, ଆମର କଥା ମୁହୁଁ ବୁଲି ଲକ୍ଷେ ଟଙ୍କା ଚାଲି ପାରୁଛ ବଏଲେ ତୁଲରେ। ହେନ୍ତାଲେ ପିଲାନି ଗୋ ଯିମା ନା କାଁ? ମାମୁଁ ଗୋ, ହେ ରେ ରାତି କିଏ ଡାକୁଥିଲା ରେ ମା। ହେ ରେ ରାତି କିଏ ଡାକୁଥିଲା ରେ ମା। ମୋର୍ ତ ଝୁମୁରାଟା ଭାଙ୍ଗିଗଲା। ହଏ ଗୋ ମାମୁଁ, ଝୁମୁରାଟା ଭାଙ୍ଗିଗଲା। ମାମୁଁ ଗୋ, ହେ ରେ ରାତି କିଏ ଡାକୁଥିଲା ରେ ମା। ହେ ରେ ରାତି କିଏ ଡାକୁଥିଲା ରେ ମା। ମୋର୍ ତ ଝୁମୁରାଟା ଭାଙ୍ଗିଗଲା। ହଏ ଗୋ ମାମୁଁ, ଝୁମୁରାଟା ଭାଙ୍ଗିଗଲା। ହଏ ଗୋ ପିଲା, ଝୁମୁରାଟା ଭାଙ୍ଗିଗଲା। ଆଗୋ ମଧୁରେ ମଧୁରେ ଡାକିଲା ସେ ଧୀରେ, ପିକଟାରେ ଚିଣି ମା ଶୁଭିଲା କର୍ଣ୍ଣରେ। ଆଗୋ ମଧୁରେ ମଧୁରେ ଡାକିଲା ସେ ଧୀରେ, ପିକଟାରୁ ଚିଣି ମା ଶୁଭିଲା କାନରେ। ହେ ଗୀତେ କହେ ବି ପିଞ୍ଜାଲ ପିଲା ରେ ମା। ଗୀତେ କହେ ବି ପିଞ୍ଜାଲ ପିଲା ରେ ମା। ମୋର୍ ତ ଝୁମୁରାଟା ଭାଙ୍ଗିଗଲା, ହେ ଗୋ ମାମୁଁ, ଝୁମୁରାଟା ଭାଙ୍ଗିଗଲା। ମାମୁଁ ଗୋ, ହେନ୍ତାଲେ ସେ ପିଲାନି ଗୋ ଯିମା ଚାଲ। ଚାଲ ଯିମା ଚାଲ। ମାମୁଁ ଗୋ, ହଁ। ହେନ୍ତାଲେ ଯିମା ନାଇଁ କାଁ? ଚାଲ। ଆଗୋ ନିଜ ପୁରେ ଥାଇ ଜାଣିଲେ ଦୂତୀ, ବାହାରିଲେ ଛାଡ଼ି ଗୃହ ପିରତି। ମା ନିଜ ପୁରେ ଥାଇ ଜାଣିଲେ ଦୂତୀ, ବାହାରିଲେ ଛାଡ଼ି ଗୃହ ପିରତି। ଆଗୋ ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ମା ଯାଇନ ମିଲିଲେ ନନ୍ଦ ମନ୍ଦିରେ। ଆଗୋ ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ଆଗୋ ସବେ ମୋହଛନ୍ତି କୃଷ୍ଣ ମାୟାରେ, ଛାଡ଼ିଣ ଗ୍ରହ ବେପାର। ଆଗୋ ଏମନ୍ତ ସମୟେ ଦୂତିକା ବିଜୟେ, ଦୂତିକାକୁ, ଦୂତିକାକୁ ଦେଖି ଆନନ୍ଦ ଅନନ୍ତକୁ ମୋର ଦୂତିକାକୁ। ମାମୁଁ ଗୋ। ଇଟା ସେ ବାବୁ। ଇଟା ସେ ବାବୁ ବୋଲେ ମୋର୍ ନାଁ ହଉଛେ ଡାବୁ। ମା, ତୁଇ କାଣା ଡାବିଥିଲୁ? ଦେଶୀ କୁକୁରା ଡାବିଲେ କରି ସକାଲୁ ଛକନା କରବି। ହଁ, ତୁଇ କାଣା ଡାବିଥିଲୁ? ହାଁ? କାଣା? କୁକୁରା। କୁକୁରା ଡାବିଥିଲୁ? ହଁ। କୁକୁରା ଡାବିକି ନାମ କମେଇଛୁ ଗାଁର୍। କାଲି ପଟେ ନାଇଁ ବାସିଥିବ ଗାଡ଼ିରେ। ବାବୁ ଗୋ। ହଁ, ହଁ। ତମେ ମତେ ଡାକୁଥିଲ ଧନ? ମୁଇଁ ତମକୁ ଡାକୁଥିଲି ମୋର ସୁନା। ମା ଗୋ, ମୁଇଁ ପଛା ଡରି ଗଲି ଗୋ ପିଲା। କାଁ ହେଲା ଯେ ଡରି ଗଲ? ମା, ପିଲା କାଁ ବିପଦ ପଡଲା, କେନ୍ତା ହେଲା, କାଣା ହେଲା ବୋଲିକି ଡାକିଦେଲା ବୋଲି ଆଉ ନର୍ଥିଲ ଦେଇ ପଲେଇଛେ ଦେଖ ତ। ହେନ୍ତା କାଁ? ହୁଁ। ସତେ ଧନ, ମତେ ଗୋଟେ ବିପଦେ ପଡି ଯାଇଛେ। ହେନ୍ତା କାଁ? ହଁ। ମାମୁଁ ଗୋ, ମୁଇଁ ଯେ ଗୋ ପଛା ଡରି ଯାଇଥିଲି। ବା, କାଣା କା ଡରସୁ ଗୋ? ହେ ମୋର କଲା ହାତୀ, ଇମାନି ସାରାତି, କାଏଁ ହେଲା ଯେ ଡାକଲ ଚାଲ ମୋର୍ ଦୁଲୁକା ଛାତି। ନାଇଁ ବୋ, ତାଙ୍କର ଛାତିଟା ଦୁଲକି ଯାଉଛି ରେ ବାବୁ। ହେ ମୋର୍ କଲା ହାତୀ ନିଶା ରାତି। କାଏଁ ହେଲା ଯେ ଡାକଲ ଚାଲ ମୋର୍ ଦୁଲୁକେ ଛାତି। କାଏଁ ହେଲା ଯେ ଡାକଲ ସୁନା ମୋର୍ ଦୁଲୁକେ ଛାତି। ପଦମ ଫୁଲ ମୁହଁ ଗୁଟକ ସଜାଇଛେ ସୁଖୀ। ଗୋଲାପ ଫୁଲ ଚେହେରାଟକ ସଜାଇଛେ ସୁଖୀ। ଇ ମୋର୍ କଲା ହାତୀ ନିଶା ରାତି। କାଏଁ ହେଲା ଯେ ଡାକଲ ଚାଲ ମୋର୍ ଦୁଲୁକେ ଛାତି। କାଏଁ ହେଲା ଯେ ଡାକଲ କାହ୍ନୁ ମୋର୍ ଦୁଲୁକେ ଛାତି। ଏ ବା। ହଁ, ହଁ। କାଏଁ ଡାକଲ ଖୁଲି କରି କହ ମୋର୍ ସୁନା। କହିଦେମି ମୋର୍ ଧନ। ଓଏ। ଆଜି କାଣା ହେଇଛେ ମୋର୍ ଧନ ଜାନିଛ ତ? କାଏଁ ହେଇଛେ ଗୋ ପିଲା? ଦୂତୀ ଗୋ, ଦୂତୀ ଗୋ, ଆଜି ଭେଟିଛେ ସପନ। ମା, କେତେବେଲେ ବା? ଧନ ରେ, ଆଜି କେତେବେଲେ ବୋଲଛ? ହେ। ଯଦି ରାତିରେ ସପନଟା ଭେଟିଥିତି, ହଁ। ହେଟା ଭରମି ଦେଲି ବୋଲଥିତି ଗୋ ମୋର୍ ଧନ। କେତେବେଲେ ଦେଖଲ ଗୋ? ପୁରା ଦିନର 10 ବଜେ ସପନଟେ ଭେଟି ଦେଇଛେ। ହେନ୍ତା? ହଁ, ହଁ। ଇ ଦିନ ଆଜି, ସପନ। ହଁ। ଆଜି କାଣା ହେଇଛେ ମୋର୍ ଧନ ଜାନିଛ ତ? କାଣା ହେଇଛେ ଗୋ? ଦୂତୀ ଗୋ, ଆଜି ଭେଟିଛେ ସପନ। ହଁ, ହଁ। ଆଗୋ ସପନର ସୁରେଶେ ଏ କଦମର ତଲେ ରେ, ଏ ଜନେ ଚୁରେଇ ନେଲା ମୋର ମନ। ଦେଖ, ମିଛ୍ କଥା ମାନେ ନି କହବ, ହେଲା? କାଁ ହେଲା ଯେ? ଇ ଦିନ ବେଲିଆ ସପନ ଦେଖିକିରି ଦେଖ ତ ଡାକିଛେ। ହଗା, ଧନ ସମ୍ପତ୍ତି ଚୁରାସନ୍। ଲୋକ୍ ମନକେ ବି ଚୁରାସନ୍। ମୁଇଁ ଭେ ଭାଗେ ଦେଖୁଥାଁ ତାହାକୁ। ତୁମର ଲାଗି। କେନ୍ତା ବୋତରେ ମୋର୍ ମନଟା ଚୁରେଇ ନେଇଗଲେ ଯେ ଧନ। ମୋର୍ ଇ ଦିହିରା ମୋର୍ ମନଟା ନାଇନ, ତାକର୍ ଠାନେ ରହିଗଲା ନ। ସପନର କଥା ଲାଗି ମା ଝିଅ ଦୁଇଟାକେ ଡାକିଛୁ। ହଁ, ହଁ, ଦୂତୀ ଗୋ, ଆଜି ଭେଟିଛେ ସପନ। ହଁ, ହଁ। ଆର୍ ସପନର ସୁରେଶେ କଦମର ତଲେ ରେ। ଆହା। ଏ ଜନେ ଚୁରେଇ ନେଲା ମୋର୍ ମନ। ଦୂତୀ ଗୋ, ଆଜି ଭେଟିଛେ ସପନ। ଧନ ରେ, ଆଜି ଭେଟିଛେ ସପନ। ସପନ ସୁରେଶେ କଦମର ତଲେ ରେ, ଜନେ ଚୁରେଇ ନେଲା ମୋର୍ ମନ। ସପନ ସୁରେଶେ କଦମର ତଲେ ରେ, ଜନେ ଚୁରେଇ ନେଲା ମୋର୍ ମନ। ଦୂତୀ ଗୋ, ଆଜି ଭେଟିଛେ ସପନ। ଧନ ରେ, ଆଜି ଭେଟିଛେ ସପନ। ଗୋ। ଆଗୋ ସପନର ସୁନ୍ଦରୀ ସପନେ ଆଏଲା, ଆର୍ ସେ ମୋର ବସଲା ମୋର ମଝା କୁଲେ। କାଁ କଲା ଗୋ? ଆର୍ ଫେନ୍ କାଁ କଲା କହି ଦଉଛେଁ ମୋର ଧନା। ହଁ। ଆଗୋ ସପନର ସୁନ୍ଦରୀ ସପନେ ଆଏଲା, ସେ ମୋର ବସଲା ମୋର ମଝା କୁଲେ। ହଁ। ଆର୍ କୁଲେ ବସି କରି ଲାଡ଼ ଗେଲ ହେରେ ଚୁମା ଯୁଡ଼େ ଦେଲା। ଏ ବାପା! ହେ କେତେ ଦିନୁ ଠକଉଛେ। ହଁ। ପୁନିର ଆଇଲା ଦିନ ଠାନୁ। ହଁ ଗୋ। ହଁ? ହଁ। ପିଲାର ଗାଲେ ରାଶି ଚିହ୍ନାଟେ ବି ନାଇଁ ଥାଏ। ବିଲକୁଲ ନାଇଁ ଥାଏ ଗୋ। କେନ୍ ଭାଇ, କେନ୍ ରାଣୀ ଦେଖ ତ, ଧରକୁଟ କରି ଚାବି ଦେଇଛେ ଛିଡ଼ି। ଚାବେନ୍ ଦେଖ। ଏ ବୁଆ ଗୋ। ଶୁଣୁତି ଗୋ, ଆଗୋ ସପନର ସୁନ୍ଦରୀ ସପନେ ଆଏଲା, ସେ ମୋର ବସଲା ମୋର ମଝା କୁଲେ। ଆହା। କୁଲେ ବସି କରି ଲାଡ଼ ଗେଲ ହେରେ ଚୁମା ଯୁଡ଼େ ଦେଲା ଗାଲେ। ଛିସ୍। ହେ ତାର ମୁହୁନୁ ଝରୁତା ମହୁ କି ମିଠା ଯେ ଜାନି ନାଇଁ ହେଉତା ଧନ। ହେ ତାର ମୁହୁନୁ ଝରୁତା ମହୁ କି ମିଠା ଯେ ବାରି ନାଇଁ ହେଉତା ଧନ। ଦୂତୀ ଗୋ ଆଜି ଭେଟିଛେ ସପନ, ଧନରେ ଆଜି ଭେଟିଛେ ସପନ। ଦୂତୀ ଗୋ। ଇ ଆମର୍ ଗୋପପୁରର୍ ମାଏଝି ହେଇଥିଲେ, ହଁ। ମୁଇଁ ଚିହ୍ନି ପକାମି। ଇ ଗୋପପୁରର୍ ସେମାନେ। ଏ ବାବା, ହଁ। କେନ୍ତା ଶାଢ଼ୀ ପିନ୍ଧିଥିଲା କହ ତ? କହିଦେମି, ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଯେ ତାର ଦିହେଁ ଯାଉଥିଲା ମିଶି। କାଁ ଶାଢ଼ୀ, ସମ୍ବଲପୁରୀ? ସମ୍ବଲପୁରୀ ବୋଲଛ? ହଁ। କାଁ ଶାଢ଼ୀ ଗୁଟେ ପିନ୍ଧିଥାନ୍ ଯେ? ହେଟା ସେ ଚିଙ୍ଗରି ଧରା ଶାଢ଼ୀ ଗୋ। ହେନ୍ତା ନାଇଁ ମୋର୍ ଧନ। କଣ୍ଟା ବାରି ହଉଥିଲା। ପୁରା ଏନ୍ତା ଶାଢ଼ୀରେ ପିନ୍ଧିଥାନ୍ ଯେ। ମୋର୍ ଲେଖେ, ମୋର୍ ଲେଖେ। ହେଁ, ତାକର୍ ଦିହିକେ ଜାନିକି ଶାଢ଼ୀରେ ପିନ୍ଧିଥାନ୍। ହେନ୍ତା। ବୁଝିଲ? ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଯେ ତାର ଦିହେଁ ଯାଉଥିଲା ମିଶି। ଆହା। ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଯେ ତାର ଦିହେଁ ଯାଉଥିଲା ମିଶି। ହଏ, ହଏ। ଲାଡ଼ ଗେଲ ହେଇ ପଲେଇ ଗଲା ଯେନ୍ତା ସେନେ ମୁଇଁ କାନ୍ଦୁଥାଏଁ ବସି। ଆଖି। ଗୋ, ମୋ ଠାନେ କିଡ଼ିଏ ଲାଡ଼ ଗେଲ ହେଲେ ମୋର୍ ଧନ। ଆହା। ଆର୍ ଯେନ୍ତା ମତେ ଛାଡ଼ିକରି ପଲେଇ ଗଲେ, ମୁଇଁ ସେ କଦମ ତଲେ ବସିଥାଏଁ ଆର୍ କାନ୍ଦୁଥାଏଁ। ମତେ ଉଲ୍ଟିକରି ବି ଇଏ ଆଖି ବି ନି ଦେଖିଲେ। ନାଇଁ ଦେଖିଲେ ଧନ। ଏନ୍ତା ବି ନି କଲେ। ନାଇଁ ଧନ। ଏନ୍ତା ବି ନି କଲେ। ନାଇଁ ଗୋ। ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଯେ ତାର ଦିହେଁ ଯାଉଥିଲା ମିଶି। ହଁ, ହଁ। ଲାଡ଼ ଗେଲ ହେଇ ପଲେଇ ଗଲା ଯେନ୍ତା ସେନେ ମୁଇଁ କାନ୍ଦୁଥାଏଁ ବସି। ଆହା, ନିଶ୍ୱାସ ପଡ଼ବା ଭାଇ ଖାଇ। ଆର୍ ବିପିନ ବୋଲେ ମୁଇଁ ତାକେ ନାଇଁ ପାଇଲେ। ତ କାଁ କରବ? ଆଗୋ ବିପିନ ବୋଲେ ମୁଇଁ ତାକେ ନାଇଁ ପାଇଲେ। ଇନେ କାନ୍ଦୁଥିମି ରାତି ଦିନ, ଇନେ ବସିଥିମି ରାତି ଦିନ, ଇନେ କାନ୍ଦୁଥିମି ରାତି ଦିନ। ଦୂତୀ ଗୋ ଆଜି ଭେଟିଛେ ସପନ, ଧନରେ ଆଜି ଭେଟିଛେ ସପନ। ଆର୍ ସପନର ସୁରେ ସେ କଦମ ତଲରେ, ଆଗୋ ସପନର ସୁରେ ସେ କଦମ ତଲରେ ଜନେ ଚୁରେଇ ନେଲା ମୋର୍ ମନ। ଦୂତୀ ଗୋ ଆଜି ଭେଟିଛେ ସପନ। ଆଗୋ ଏତକୁ ଉପାୟ କର ମନ, ମନେ ସୁମରି ବିଧାତା ବଚନ। ଆଗୋ ମନ୍ଦେ ମନ୍ଦେ ହସି ବୋଲନ୍ତି ଦୂତୀ, କହ କାହାଠାନେ ବଲିଛି ମୋତି, ତପାସକୁ ଯିବି ମୁଁ। ଆର୍ କହିବି ବଚନ ମୋହିବି ତା ମନ, ବାପ ଧନ କଲା କାନୁ। ହେଲେ ତୁମକୁ ଦେବି ଭେଟାଇ ଗୋ ମୋହନ। ଦୂତୀ ଗୋ। ଏ କୃଷ୍ଣ ଏବଂ ଦୂତୀଙ୍କୁ ଗୋଟେ ଆଜ୍ଞା ମୁଁ କିଛି ପୁରସ୍କାରିତ, ଭଗବାନ ତାଙ୍କର ସର୍ବ ମଙ୍ଗଳମୟ କରନ୍ତୁ, ବୋଲାନ୍ତି ଗୋ। ହରି ବୋଲ। ଇ ଦଣ୍ଡରେ ରାଧାକୃଷ୍ଣଙ୍କ ରସରେ, ରାଧାକୃଷ୍ଣଙ୍କ ଭାବ ପ୍ରେମ ରସରେ ସେ ଆଜ୍ଞା ରସି ଯାଉନ, ଖସି ଯାଉନ, ବୋଲ ଆନନ୍ଦ ଗବା। ହରି ବୋଲ। ଆଉ ଥରେ ଆନନ୍ଦ ଗବା। ହରି ବୋଲ। ବାବରେ, ମୁଇଁ କାଁ ଲାଗି ଏତେ ପାଗଲ ଯେ? ତଥାପି ଦୁତି ସୁର ନାଇଁ। ମୁଇଁ ମୁଲେ ଜାନି ପାରେ ମା। ତାହାଲେ କହିଦେ ମା, ଆଗୋ ଶ୍ରୀକୃଷ୍ଣ ବୋଲନ୍ତି ରେ 16,000। ବାବରେ, ତଥାପି ଦୁତି ସୁର ନାଇଁ ପାବାର ତା। ତଥାପି ନାଇଁ ଗୋ। ହଁ? ଆମର ସେ ସୌମ୍ୟ ଆଜ୍ଞା, ହଁ, ଘନ ଆଜ୍ଞା, ଆର୍ ପୂର୍ଣ୍ଣ ଆଜ୍ଞା କଥା ଗୀତ ପଦେ ଖାଲି ଫାଲେ ଗାବ ବୋଲଛନ୍। ପଦେ ନ ଗାବ ବୋଲଛନ୍। ପଦେ ନ ଗାମା ଖାଲି। ହଏ, ହଏ। ଆଗୋ କାର ଘରର ଭୁଆ ସେନ ଗୋ, ହେଟା କାର ଘରର ଭୁଆ ସେନ। ବୁଆ ଗୋ, ଇ ବର୍ଷ ତ ଚାରଟା ପାଞ୍ଚଟା ମାଝି ଖଟି ଆଇଛେ। ହେଟା କାର ଘରର ଭୁଆ ସେନ ଗୋ, ହେଟା କାର ଘରର ଭୁଆ ସେନ। ଇଟା 2025ରେ ବାହାରବା। ବୁଝି ପାରୁଛ? କାଁ କାଣା ପିନ୍ଧିଥିଲା? ବେକେ ହାର ପିନ୍ଧିଥିଲା, ଗୁଟେ ପାଁଜଲ ପୂଜା ପିନ୍ଧିଥିଲା। ସବୁ କହି ଦଉଛେଁ। ହେଟା ମୁଇଁ ଚିହ୍ନି ନାଇଁ ପାରିଲି, ହେଟା କାର ଘରର ଭୁଆ ସେନ ଦେ। ମୁଇଁ ଚିହ୍ନି ଦେ ମାଝି। ଆଗୋ ହେଟା କାର ଘରର ଭୁଆ ସେନ ଗୋ, ହେଟା କାର ଘରର ଭୁଆ ସେନ। ହେଟା କାର ଘରର ଭୁଆ ସେନ ଗୋ, ଦୁତି କାର ଘରର ଭୁଆ ସେନ। ହଁ? ଆର୍ ତୁମର ସାଙ୍ଗେ ହେ ଯମୁନା ଘାଟକେ ଯାଇଥିଲା ଯେନ୍ ପାଏନ୍। ହେଟା? ଏକା ସାଥେ ନାଇଁ ଯାଇଥିଲା ପାଏନ୍ ଆନି। ପିତଲ ଗରା। କାର ଘର ମଝିରେ ମଝିରେ ଥାନା ବା, ହେଟା କାର ଘର? ପିତଲ ଗରାଟେ ଧରିଥିଲା। ହଁ। ହେଟା ତ ବାଙ୍ଗରିଟା। ହଁ, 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 ହଁ। ଇଟା ତ ଆମର ଇ କିଶୋର ମା, ଆମର ତା ସାପିଟୁର ମା। ହେ ପିଲା କାଁ ବଲବା କହୁଛ? ତାର ମାକେ ଚିହ୍ନିଛେ। ହେନ୍ତା କାଁ? ହଁ, ବୁବରି ସୁତର ଟୁବେଲ ହେଲା। ହେଲେ ପାତଲିଟା? ହଁ। ଗୁରିଟା? ହଁ, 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 ହଁ। ହେଟା ତ ଇ ତାରାମଣିର କନିଆ ହେ ଦଶରାଜପୁରୀ ହେ। ତାର କନିଆ ହେଟା? ହଏ। ହେନ୍ତା କାଁ? ହେନ୍ତା ରେ ଗୋ ମୋର ଧନ, ତାର କନିଆକେ ବି ଚିହ୍ନିଛେ, ହେଲା? ଆଗୋ କାର ଘରର ଭୁଆ ସେନ ଗୋ, ହେଟା କାର ଘରର ଭୁଆ ସେନ। ଆର୍ କାର ଘରର ଭୁଆ ସେନ ଗୋ, ହେଟା କାର ଘରର ଭୁଆ ସେନ। ଆର୍ ତୁମର ସାଙ୍ଗେ ହେ ଯମୁନା ଘାଟକେ ଯାଇଥିଲା ଯେନ୍ ପାଏନ୍। ଆର୍ ତୁମର ସାଙ୍ଗେ ହେ ଯମୁନା ଘାଟକେ ଯାଇଥିଲା ଯେନ୍ ପାଏନ୍। ହେଟା କାର ଘରର ଭୁଆ ସେନ ଗୋ, ହେଟା କାର ଘରର ଭୁଆ ସେନ। ହେଟା କାର ଘରର ଭୁଆ ସେନ ଗୋ, ଦୁତି କାର ଘରର ଭୁଆ ସେନ। କାଁ କାଁ ପିନ୍ଧିଥାନ୍ ମାନେ ବୋଲୁଥାନ୍। ଏ ବା, କାଁ କାଁ ପିନ୍ଧିଥିଲା? ତାଙ୍କର ଘର କିଛି ଅଭାବ ନାଇଁ। ଏ ସବୁ ପିନ୍ଧିଥିଲା? ହଁ, ଆଗୋ ଗୁଡ଼େ ପିନ୍ଧିଥିଲା ପାଁଜଲ ସାରେ ଗୋ, ବେକେ ପିନ୍ଧିଥିଲା ଚେନ୍। ଆଗୋ ଗୁଡ଼େ ପିନ୍ଧିଥିଲା ପାଁଜଲ ସାରେ ଗୋ, ବେକେ ପିନ୍ଧିଥିଲା ଚେନ୍। ହେଟା କାର ଘରର ଭୁଆ ସେନ ଗୋ, ଦୁତି କାର ଘରର ଭୁଆ ସେନ। ହେଟା କାର ଘରର ଭୁଆ ସେନ ଗୋ, ଦୁତି କାର ଘରର ଭୁଆ ସେନ। ବାବରେ, ତାହେଲେ ମୁଇଁ କାର୍ ଲାଗି ଏତେ ପାଗଲ ଯେ? ଦୁତି କେଛେ କହିଦେମା। ବାବରେ, ଗୀତ ସବୁ ଗାଇଦେଲେ ମଜା ନା ଲାଗେ। ହେଁ, ଇଟା 2025ରେ ଆଜ୍ଞା ମାନେ କ୍ୟାସେଟରେ ଶୁନଲେ ଭଲ ଲାଗବା। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ରେ 16,000, ମଧ୍ୟରେ ରାଧିକା ବଡ଼ ସୁନ୍ଦର। ଆଗୋ ଶ୍ରୀକୃଷ୍ଣ ବୋଲନ୍ତି 16,000, ମଧ୍ୟରେ ରାଧିକା ବଡ଼ ସୁନ୍ଦର। ଏ ମା, ଦେଖିଆ ଗୋ, କମ୍ପାଉଣ୍ଡର ଦେଖିଆ। ବା, କାଣା, କାଣା ଗୋ? ହଁ? ହଁ, କାଣା? ହେ, ମୋର୍ ମକର ଘର କଥା କହ। ହଁ, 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 ହଁ। ଇ ଗୋପପୁରିଆର କଥା କହ। ହଁ, ତାକର କଥା କହୁଛେଁ। ହଁ ଗୋ। ହଁ। ମନୁ ଜହ ବୁଢ଼ୀ ଅଛେ କଁ? ମନୁ ହେଲେ ଜହ ସୁନ୍ଦରୀ ଅଛେ କଁ? ଆଗୋ ସୁନ୍ଦରୀ ଦେଖେଇ ହଉଛ। ହେ ମୋର୍ ରାଧା ମାଇ କେନେ ଗାସନ୍ ତୁମେ ଦେଖିଛ? ହେ ଯମୁନା ଘାଟ। ହେ ଘାଟେ ଗୁଟେ ପଥରଟେ ପଡ଼ିଛି, ବୁଝିଲ? ଏଡ଼କିଟା ତ। ହଁ, ହେ ପଥର ଯେନ୍ ତାକର ରେଡି ନାଇଁ ରେତି ହେସନ୍। ହେ ତାକର ଗାଧଲା ଘାଟ ରେଡି ରେତା, ପଥର ଏନ୍ତା ତମେ ନାଇଁ। ଏ ମା, ଇ ରେଡ଼ା ଖୁଲିଆନକେ ବୋଲୁଛ? ତମକୁ କହୁଛେ। ଇ ସମ୍ବଲପୁରିଆନକେ? ତମକୁ କହୁଛେ, ତମକୁ କହୁଛେ, ହେଲା? ମତେ? ହଁ। ମୋର୍ ଲେଖେ ଦୁଇ ଦୁଇଟା ଛୁଆ ଜନମ କରୁ, ମୋର୍ ଏତେ ବୟସ କେନ୍ ମାଝି କେତେ ସାଞ୍ଜେ ମୋର୍ ଲେଖେ ଚେହେରା ଘାଏ ରଖୁ ଦେଖି। ଫେର୍ ବି ହେଲା ନ। ଚା, ଚେହେରା ଅଛି ଡାକି ଆଣୁ। ତମେ ବି ହେଲେ କେତେ ନାଇଁ କେତେ ସୁନ୍ଦରୀ ଅଛ। ଏଥିଲାଗି କହସନ୍ ଆଜ୍ଞା ମାନେ ମନେ ରଖିଥିବେ, ଗୋଟିଏ ନାରୀ ଆଗରେ ଆର୍ ଗୋଟିଏ ନାରୀର ଯଦି ପ୍ରଶଂସା କରୁ ବୋଲେ ସେ ନାରୀ କେତେବେଳେ ସହି ନାଇଁ ପାରେ। ଓକେ, ଶୁଇଲୁ। ଆଗୋ ବିଶେଷେ ଅଟନ୍ତି ଗୋ ରାଜ ଦୁହିତା। ସେ ରଜା ଘର ଟୁକେ। ହଁ। ତାର୍ ମନ, ତାର୍ ଦିଲଟା ଦିଲ। ଆର୍ ଆମରଟା କାଁ? ତରଭୁଜ। ବୁଝି ପାରସି। ସବୁ ତାରା ବୁଡ଼ା। ସବୁ ବାଣ୍ଟି ବାଣ୍ଟି ଖାଇଦେଲେ। ଏକଲା। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ରେ 16,000, ମଧ୍ୟରେ ରାଧିକା ଆଗୋ ବଡ଼ ସୁନ୍ଦର। ଆଗୋ ବିଶେଷ ଅଟନ୍ତି ଗୋ ରାଜ ଦୁହିତା। ଆରେ ତାପସକୁ ଦୂତୀ ଚଳ ତୁରିତ ଗୋ, ମୁହଁ ଯେ ରାଜ ତନୟା। ସେ ଯଦି ରଜା ଘର ଝି ବୋଇଲେ, ମୁଇଁ ବି ରଜା ଘରର ପିଲା। ଇ ରଜା ଘରର ଟୁକେଲକେ ରଜା ଘରର ପିଲା ସିନେ ହେବା। ଆର୍ ତମେ ପରଜା ଟୁକେଲ ମାନେ ବଲବ, ଆମର ଦିଲ ଦିଲ ବଲବ। ନାଇଁ, ନାଇଁ, ଆମର ପରଜା ଟୁକେଲ ମାନେ ଧାନ କାଟୁ ଆମେ। ଆମର ମନ ବୋଲିକିରି କିଛି ନାଇଁ। ତମର ପର୍ଜା ଟୁକେଲ ମାନଙ୍କର ଲାଗି ପର୍ଜା ପିଲା ନାଇଁ ଅଛେ? ହଁ। ଆଗୋ ବିଶେଷ ଅଟନ୍ତି ଗୋ ରାଜ ଦୁହିତା, ତା ପାଶକୁ ଦୂତୀ ଚଳ ତୁରିତ ଗୋ ମୋଟେ ରାଜ ତନୟା। ତାକେ କହିବୁ ବୁଝାଇ ଗୁହାଣୀ ଦେବ ରାୟ। ତାକେ କହିବୁ ବୁଝାଇ ଗୁହାଣୀ ଦେବ ରାୟ। ଦୂତିକା ଗୋ ସୁନା ମୁହିଁ, ଚାନ୍ଦ ମୁହିଁ ରେ ଅରଙ୍ଗ ଦେଲାଣି ଦହି। ଦୂତିକା ଗୋ ସୁନା ମୁହିଁ, ଚାନ୍ଦ ମୁହିଁ ରେ ଅରଙ୍ଗ ଦେଲାଣି ଦହି। ଇଆଡ଼େ ସିଆଡ଼େ ନାଇଁ କର ମୋର ଧନ, ସିଧା ମୋର ରାଧାମାଇକେ ଆଣିଦେବ ଯା, ତାକର ବିନା ମୁଇଁ ବଞ୍ଚି ନାଇଁ ପାରେ ମୋର ସୁନା। ନାଇଁ, ନାଇଁ, ଡରିକରି ଇଟା। ଇ ରାତି ବିତି ମାସି ଟୁକେଲକେ ଡାକବ ଆର୍ ହଇରାଣ କରବ, ନାଇଁ କି? କାଁ ହଇରାଣ କଲି? ନା, ନା, ହଇରାଣ କରବ। ଇଏ ଜଲଦି ଜଲଦି ଯା। ୱା ଗୋ। ନାଇଁ ଗୋ, ରାତି ପାହିଯିବା ବୋଲୁଛେ ମୋର ଧନ। ରାତି ପାହିଯିବା? ହଁ। ମୋର ଲୋକ୍ ବାକ୍ ନେ, ମୋର ଭେନେଇକେ ଡାକମି କାଁ? କାଇଁ ଯେ? ସେ ପୂର୍ଣ୍ଣ ଆଜ୍ଞା। ହଏ। ମାମୁ ଗୋ। ଏ ତାରା। କିଶୋର, ଗୁଟେ କଥା। ମୁଇଁ କାଁ କଥା କହେବେ ରେ ବୋଲଛେ। ହେ ମୋର୍ ମକର ଘରକେ ଡାକି ଯିବା ଲାଗି କହୁଛନ୍। ତତେ ଗାଁଡ଼ସା ଥରେ ତା ଯିବୁ ବୋଲଛେ, ପଇସା ପତର ଖାଇଛୁ କା ତାନୁ?